ሰኒ ወላማ ሓይሳም መተቅብለት ተለፍዝዮን ኤረትርያ፣ እግል ዮም 11 አብሪል ሰነት 2021 ሰንበት ዐባይ ዱሉይ ለሀለ አክባር ነነብት ህሌና። አክባር ለቀርብ እግልኩም አድም ሳልሕ ሐሪሽ አና። ከሰልፍ ለዐበይ ርእስ አክባር። መክተብ እፍታእ ወሽኡን እስላምያ ኤረትርያ እብ መናሰበት እስትንቡረት ረመዳን ሸረሕ ሀባ። ኮንፈደራልየት ሸቃለ ኤረትርያ እብ መናሰበት 1 ማዮ እድንያይት አምዕል ሸቃለ ለትፈናተ ወራታት ገማል ነዘመት። እት ቅላመት ዲብ ሕፍዘት ማይ ወትርበት ወራታት ኬወ ገብአ ህላ። እስራኤል ፈዓልየት እትፋቅየት በራምጅ ነወዊ ኢራን እግል ትተከድ እበ ገብእ ለሀለ ጅህድ ምስል አሜሪካ ክምሰል ትትዓወን አከደት። ዲብ ሶማል መዲነት ባይዳዋ እበ ገብአ ህጁም እርሃብ ሰለስ ነፈር ቀተለው። ሰብ መቅደረት ዕልም አሳር መስር ቀደም 3400 ሰነት ለተበነት መዲነት ረከብነ ልብሎ። ምን ርእስ አክባር ዲብ ተፋሲሉ። ቀደሚህ ላኪን ሐብሬ ህሌትና። ሐብሬ እብ ክሱስ ስርቀት ወርሕ ረመዳን ሰነት 2021። ስርቀት ሄለል ረመዳን ዮም ሰንበት ዐባይ 11 አብሪል ሰበት ኢሰብተት፣ ፈጅር እትኒን ካቲማ ወርሕ ሸዕባን አው ሰላሳሁ እግል ትግባእ ቱ። ሰበት እሊ፣ እንቡተት ጾም ረመዳን ፈጅር ለሃ አተላታ አው 13 አብሪል እግል ትግባእ ክምሰልቱ መክተብ እፍታእ ወሽኡን እስላምያ ኤረትርያ ሕቡር ሀላ። ዲብ ብዕድ ከበር ምን ንትዐዴ፣ መክተብ እፍታእ ወሽኡን እስላምያ ኤረትርያ እብ መናሰበት እንቡተት ወርሕ ረመዳን አሸሪፍ፣ ሙእምኒን እግል ልተብዕዋ ለቦም እባ ለቦምቱ መምሬሕ ለአከምክም ሸርሕ ሀባ። መመቅረሓይ ሽቅል ሙፍቲ ኤረትርያ ሼክ ሳልም እብራሂም አልሙክታር እግል ዔማት አክባር ዐድና እተ ለሀበወ ሸሬሕ፣ መዳፍዐት ገሽለት ኮሮና ቫይረስ ለከስሰ ጀሀት ለአፍገረቱ ሸሬሕ አስክ እለ እባሁ ሰበት ሀላ፣ ደቢእ መሳግድ ወጀዋምዕ አስክ እለ ክመ ለዐለያ እግል ለአተላሌ ክምሰልቱ አትአመረው። እት ዘካት ጾም ናይለ ሕማም ዳይም ለቦም ዐመሲ ወለለአጠብየ እማት፣ ፍድየት በህለት በደሎትለ ኢትሰየመ አምዔላት፣ ደዓ ወአትመሞት አዋምር ረቢ ለአከምክም ፈሀም ለለሀይብ ሸሬሕ፣ ሼክ ሳልም እግል ደሐና ወመንገፎ መጅተማዕና እብለ ከስሰ ጀሀት ለአትአንበተት ለተህየበት ሐብሬ እበ እንዴ ትቀየድነ እግል ኒጊስ፣ ሕጉዛም እግል ነአርቴ ወለሐመው ወዲብ ሐዘን ለህለው እግል ነአዳፊ ትፋነው። መመቅረሓይ ሽቅል ሙፍቲ ኤረትርያ ሼክ ሳልም እብራሂም አልሙክታር ለሀበዮ ሸሬሕ ታምም ጽበጡ ሐቆ አክባር እግል ልትቀደም እግልኩም ቱ። ኮንፈደራልየት ሸቃለ ኤረትርያ እብ መናሰበት ሄለል ማዮ እድንያይት አምዕል ሸቃለ ወራታት ገማል ነዘመት። ተፋሲል እሊ ከበር ምን መንሱር ዐስማን ልተላሌ። ኮንፈደራልየት ሸቃለ ኤረትርያ፣ እብ መናሰበት ሄለል ማዮ እድንያይት አምዕል ሸቃላ 2021፣ ወራት እግል ገማል እበ ትብል ስቅራት ለትፈናተ ወራታት ገማል ነዘመት። እሊ በርናምጅ ዐማር፣ ፊራሮ ነዳፈት ወመትበራዕ ደም ለከምከማ፣ አስክ ዮም 24 አብሪል ለለአተላሌ ወራታት፣ እት ዮም 9 አብሪል ሸቃላ ለትፈናተ መአሰሳት ወርያድይን እበ ወደዉ መትበራዕ ደም እንቡት ህላ። እትሊ ምስል ወጠንያይት በንከት ደም ወመሕበር መትበረዐት ደም እብ መትዓዋን ገብእ ለሀላ መትበረዖት ደም፣ ምን 24 መአሰሳት ለመጸው ሐድ 500 ሸቃላይ እግል ልሻርኮ እቱ መስኢት ክም ህላ፣ ምን መመቅረሐት ናይለ በርናምጅ መስኡል ቅስም ዕላቃት ካርጅየት ኮንፈደራልየት ሸቃለ ኤረትርያ ሻብ አብርሃም በርኸት ሸርሐ። እሊ መምርሒታት መዳፍዐት ኮቪድ 19 ዲብ ወግም ለአታ፣ አስክ ዮም 19 አብሪል ገብእ ለሀላ ሳምን መትበረዐት ደም፣ ኮንፈደራልየት ሸቃለ ኤረትርያ ምስል ወጠንያይ መሕበር ሰብ ምራድ መትበረዐት ደም እብ መትዓዋን አተላላዩ እግል አድመኖት ኤታን እንደ አፍገረት ሸቀ ዲቡ ክም ህሌት ሻብ አብርሃም እብ ተውሳክ ሐበራ። መትበረዖት ደም አርወሐትካ ዲብ ተእሚን አተዮት ለበህለት ቱ ለቤላ፣ ምን መነዘመት ሸቃለ ሸሪከት ቢረ አስመረ አሰይድ አሸናፊ ኪዳኔ፣ ሄለል ማዮ እሊ ለመስል ወራታት ሰኒ እቡ እግል ትትዘከር ሰበት ተሐራ፣ ለለአፈርሕ ክምቱ ሐቆለ ሸርሐ። ሸቃለ ወርያዲን እግለ አርአወ መትሐሳር ሐመዳ። ኮንፈደራልየት ሸቃለ ኤረትርያ፣ ሄለል ማዮ እድንያይት አምዕል ሸቃለ ናይ ሰነት 2021 እግል ዐየዶት፣ እብ አሳስለ አፍግርቱ ለህሌት በራምጅ፣ ምን ዮም 9 አስክ ዮም 19 አብሪል መትበረዖት ደም፣ 23 አብሪል ሽትለት ዲብ አካናት ሽቅል ወማይ ሑጻ፣ 24 አብሪል ህዬ ፊራሮ ነዳፈት ዲብ ሐረት እስቢዳልየት ኦሮታ እግል ልግባእ ቱ። ነሐምደኪ መንሱር ዐስማን። ዲብ ብዕድ ከበር ምን ንትዐዴ፣ እት እዳረት ደዋይሕ ቅላመት ምዴርየት አፍዐበት ዲብ ሕፍዘት ማይ ወትርበት፣ ነዳፈት ድዋር ወአስደዮት ክጡጥ መዋሰላት ለአተንከበት ኬወ ዐማር ሰርጉ ለህለው። ለአግደ ሽቅል ብንየት ናይላ እተ ባካት ዓያን ማይ ዲብ ወጀዶት ሐዞት ዐባይ ክምሰል ተህሌ እግሉ ለልትሰኤ ሽርም ክምሰልቱ ለሐበረ መስኡል እዳረት ደዋይሕ ቅላመት አሰይድ መሐሙድ መሐመድ ኖር፣ ስካን ለአርእወ ለህለው መሻረከት ዛይደት ሐመዳ። መስኡል ዐማር እቅትሳድ አሰይድ ገስገሴ መዝገበ እብ ጀህቱ፣ ለኬዋ ክፋል ናይለ ዲብ ክለን እዳራት ደዋይሕ እበ ትነዘመት ገበይ ገብእ ለሀለ ወራታት ዐማር ክምሰልተ ዲብ ለሐብር፣ ለትትሐመድ ፍገሪት ትትረከብ ምነ ክምሰል ህሌት አከደ። እት እዳረት ደዋይሕ ቅላመት መዳርስ ምን መአንብታይት አስክ ምግባይት ደረጀት ወመርከዝ ዓፍየት እንደ ትበና፣ ከደማት ሰኒ ለህይብ ክምሰል ሀለ ልትአመር። ሕሳብ መተቅብለትና ሐቆለ መትዐደይት እብ አክባር ካርጅ። አክባር ካርጅ እብ ኢራን ነነብቱ። በራምጅ ስላሕ ኒውክለር ኢራን ትትቃወም ለጸንሐት እስራኤል፣ ፈዓልየትለ እትፋቅየት እግል ትደመን ገብእ ዲበ ለሀለ ጅህድ ምስል አሜሪካ ክምሰል ትትዓወን አትአመረት። ለዐድ እሊ ትሸርሕ ለህሌት ውዘራእ ድፋዕ አሜሪካ ወእስራኤል ማለ 10 አብሪል ዲበ ወደወ ህድግ ቱ። ለእትፋቅየት ዲብ መሳሌሕ አምና ወአምን መንጠቀት መደረት ሐቆመ ኢትወዴ፣ እስራኤል ምስል በዐል ሽርከተ ላተ አሜሪካ ለኢትሸቄ እቡ ሰበብ ክምሰል አለቡ ወዚር ድፋዕ ናይ እስራኤል ጋንቴዝ አትአመራ። እስራኤል እትፋቅየት ኢራን መሳልሐ ወመሳሌሕ በዐል ሽርከተ ዲብ ብቆት ለትካሬ ክምሰልተ ዲብ ተሐብር፣ ዲብ ኢራን ፍሩድ ለሀለ መኔዕ እግል ልትደቀብ ትትላከ ክምሰል ጸንሐትመ ልትአመር። ቀደም እላመ እዳረት ርኢስ ዶናልድ ትራምፕ ምነ ፍንጌ ኢራን ወድቁባት ድወል ዐለምና ዲብ ሰነት 2015 ለአትበጽሐት እትፋቅየት ስላሕ ነወዊ፣ ዲብ ሰነት 2018 ክምሰል አንሰሐበት ለቀድየት ሐር ቃብለት ክምሰል ጸንሐት ልትአመር። ምናተ እዳረት ርኢስ ጆ ባይደን፣ ዐዳ ለእትፋቅየት እብ ድግማን ክምሰል ትትሓበር ዲበ ዲብ ሸሬሕ፣ ለከስሰን ድወል ህድግ እንቡታት ዲበ ክምሰል ህለያመ ተአመረ። ፍንጌ አሜሪካ ወኢራን ለጸንሐ ፈርግ እብ ቀሊል ለጨብብ ክምሰል ኢመስል፣ ወፈዓልየቱመ ዲብ መደት ሐጫር እግል ትትአከድ ለሀለ በክት ሑድ ክምሰልቱ ልትሸራሕ። ለእትፋቅየት ኢራን በራምጅ ነወዊ እግል ተአንቅስ እት አካኑ ህዬ፣ ቅሩር እተ ለሀለ መኔዕ እግል ልትረፈዕ ምነ ለትብል ተ። ናይ ደንጎበ ከበር ሶማል። ማሌ 10 አብሪል ዲብ ሶማልያ መዲነት ባደዋ እባ ለገብአ ህጁም እርሃብ ምን ልውሕዶ ሰለስ ነፈር ክምሰል ቀተለው ተአመረ። ሓክም አቅሊም ባ ምነ ህጁም እብ ሕድት ክምሰል ናግፈ ልትሸረሕ ዲበ ሀለ ወክድ፣ ምነ ትቀተለው ዔቅበቱ ክምሰል ዐለው ተአከደ። አግደ ፈርሀት ሶማልያ ጋብእ ለሀላ ስሉሕ ሐሽም አልሸባብ መስኡልየተ ህጁም ራፌዕ ክምሰል ሀላመ ተአመረ። እተ ሐልፈት ሳምን ፍንጌ ቅዋት አምን ሶማልያ ወስልሓም አልሸባብ እበ ገአ መትባዳል ዘብጥ፣ ምነ ክልኤ ጀሀት ዐስሮታት ክምሰል ቀተለው ተቃሪር ዲብ ወክዱ ክምሰል ሐበረው ለልትፈቀድ ቱ። ሰብ መቅደረት ዕልም ሐፊር አሳር መስር ቀደም 3400 ሰነት ክምሰል ደፈነት ናይለ ሸርሐወ መዲነት አሳር ክምሰል ረክበው አትአመረው። ለአሳር ዲብ መስር ኦሮት ምና ለዐበ ወለሬመ ዕምር አሳር ገዲም ክምሰልቱ ለሰብለ መቅደረት ሸርሖ ህለው። ለአሳር ንዛም መንበረት ቀዳምያም ውላድ መስር እብ ዋድሕ ክምሰል ለፍህም ሀይአት ዕልም ሐፊር አሳር መስር ሐበረው። እለ አዜ ለትረከበ አሳር ቀዳም እብ ሰበብ ኢመስኩበት አምን እደ ጋብአት እቱ ክምሰል ዐለት፣ መጃል ስያሐት መስር ዲብ አትሐሶሳይ ላኪን፣ አዜ ውቁል ዶር እግል ለሀሌ እግሉ ክምሰል ቀድር ሰብ ሰልጠት ለአሳር ሕቡራም ህለው። ከሓይሳም ወሓይሳት መተቅብላትና እግል እላ ሰዓት ዱሉይ ለዐለ አክባር እትላ ታማ። ምስል ለተሌ በራምጃትና ምሴት ኬር ወበርከት።